ܐܬܝܘܬܐ ܩܕܝܫܬܐ، ܫܠܡܐ ܘܚܘܒܐ ܘܐܝܩܪܐ ܠܒܢܝ̈ ܐܘܡܬܢ ܐܝܓܗ ܕܝܠܗ ܒܚܝܐ ܓܘ ܡܪܥܐ، ܓܘ ܟܠܗ ܕܘܢܝܐ، ܝܢ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܝܘܚ ܒܚܝܐ ܓܘ Los Angeles. ܠܕܐܗܐ ܝܘܡܐ ܒܪܝܟܐ ܩܕ ܣܝܡܝܬܐ ܕܐܗܐ ܒܝܬܐ ܘܦܬܚܬܐ ܕܝܗ ܩܐ ܐܝܩܪܐ ܕܡܪܝܐ. ܘܝܘܚ ܡܘܬܒܐ ܠܗ ܒܫܡܐ ܕܢܝܢܘܝ̈ܐ، ܝܠܗ ܥܕܬܐ ܝܘܡܐ ܒܪܝܟܐ ܩܕ ܒܬ ܚܙܝܬܘܢ ܚܘܪܙܐ ܕܣܝܡܝܬܐ ܘܗܪ ܗܕܟ ܝܘܒܠܐ ܕ26 ܫܢ̈ܐ ܫܘܪܝܐ ܠܢ ܐܗܐ ܚܠܡܬ ܒܝܕ ܚܙܘܐ ܕܩܫܝܫܐ ܘܝܠܝܡ ܢܝܣܢ، ܪܝܓܐ ܕܐܠܗܐ، ܩܕ ܐܠܗܐ ܩܡ ܝܗܒܠ ܠܝ ܐܗܐ ܚܙܘܐ ܒܫܢ̈ܐ ܩܕܝܡܝ، 30 ܫܢ̈ܐ ܙܘܕܐ ܡܢ ܐܕܝܘܡ ܩܕ ܡܪܝܐ ܦܠܚ ܓܘ ܐܘܡܬܐ ܕܝܢ. ܘܗܪ ܗܕܟ ܐܗܐ ܚܙܘܐ ܐܬܐ ܠܗ ܠܐܝܬܘܬܐ ܒܝܕ ܦܘܠܚܢܐ ܕܡܪܝܐ ܘܗܕܡ̈ܐ ܫܪܝܪ̈ܐ ܒܢܝ̈ ܐܘܡܬܢ ܓܘ ܕܐܗܐ ܡܕܝܢܬܐ ܕܩܝܡ ܠܗܘܢ ܒܢܝܢܐ ܕܐܗܐ ܒܝܬܐ ܒܢܐ ܠܢ ܩܐ ܡܪܝܐ، ܐܝܟ ܗܡܙܡܢ ܕܝܗ، ܩܕ ܦܐܫ ܡܘܩܪܒܐ ܒܝܬܐ ܕܡܪܝܐ ܕܬܠܝܬܝܘܬܐ ܩܕܝܫܬܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܠܕܐܝܢ ܒܬ ܚܙܝܬܘܢ ܣܝܡܝܬܐ ܫܪܝܪܬܐ ܕܦܝܫܠܗ ܥܒܝܕܬܐ ܡܢ ܩܫܝܫ̈ܐ ܦܪ̈ܝܫܐ ܦܪ̈ܝܫܐ ܥܕܬ̈ܐ ܘܗܪ ܗܕܟ ܝܘܒܠܐ ܕ26 ܫܢ̈ܐ. ܠܕܐܝܢ ܒܚܕܝܐ ܝܘܚ ܩܕ ܐܗܐ ܚܘܪܙܐ ܡܩܪܘܒܚ ܝܠܗ ܩܐ ܕܝܘܟܘܢ، ܗܘܝܐ ܒܪܟܬܐ ܘܗܘܝܐ ܒܪܟܬܐ ܕܡܪܝܐ ܓܘ ܟܠܗ ܡܠܬܢ، ܩܕ ܚܕܐ ܓܗܐ ܐܚܪܬܐ ܕܥܪܚ ܟܣ ܡܪܝܐ ܐܝܟ ܕܥܪܢ ܢܝܢܘܝ̈ܐ ܠܟܣ ܡܪܝܐ ܒܚܕ ܟܪܘܙܘܬܐ ܕܝܘܢܢ ܢܒܝܐ. ܠܕܐܝܢ ܗܡܘܢܐ ܝܘܢ ܩܕ ܡܪܝܐ ܝܠܗ ܒܩܪܝܐ ܠܢ، ܒܐܡܪܐ ܝܠܗ ܛܘܡܘܢ ܠܡܪܝܐ ܒܬ ܦܐܫ ܡܫܝܚܐ ܓܘ ܐܫܥܝܐ 55، ܓܪܓܐ ܕ7. ܠܕܐܝܢ ܗܡܘܢܐ ܝܘܢ ܛܘܡܘܢ ܦܐܫ ܡܘܫܟܚܐ، ܬܩܬܩܘܢ ܦܐܫ ܦܬܝܚܐ ܠܘܟܘܢ، ܡܪܢ ܐܡܝܪܗ ܡܬܝ 7:7. ܠܕܐܝܢ ܗܡܘܢܐ ܝܘܢ ܩܕ ܡܪܝܐ ܒܬ ܒܪܟ ܠܢ، ܒܬ ܚܙܝܬܘܢ ܚܘܪܙܐ ܫܪܝܪܐ ܘܨܠܘܬܘܟܘܢ، ܚܘܒܘܟܘܢ، ܘܗܪ ܗܕܟ ܟܠܗ ܡܠܬܢ ܕܝܠܗ ܗܘܝܪܬܐ ܩܝܡܬܐ ܕܐܗܐ ܒܝܬܐ ܕܡܪܝܐ ܡܢ ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ. ܘܫܟܠܐ ܕܝܘܢܢ ܘܫܟܠܐ ܕܨܠܝܒܐ ܠܦܠܓܐ ܕܝܗ، ܐܗܐ ܝܠܗ ܚܘܪܙܐ ܕܝܢ، ܐܗܐ ܝܠܗ ܥܕܬܐ ܕܝܘܚ ܡܩܪܘܒܐ ܠܗ ܩܐ ܒܢܝ̈ ܐܘܡܬܢ ܫܪܝܪܬܐ. ܒܬ ܚܙܝܬܘܢ ܒܢܝܢܐ ܡܢ ܒܪܝܐ ܡܢ ܓܘܝܐ ܒܚܕ ܡܢܝܢܐ ܪܒܐ ܙܥܘܪܐ ܝܘܚ ܡܘܩܝܡܐ ܠܗ ܥܕܬܐ، ܘܗܘܝ ܒܣܝܡ̈ܐ ܟܠܗ ܒܢܝ̈ ܐܘܡܬܢ ܕܝܠܗ ܓܘ ܕܐܗܐ ܡܕܝܢܬܐ ܡܢ ܟܠܗ ܥܕܬ̈ܐ، ܩܕ ܝܘܚ ܒܢܘܢ̈ܐ ܒܢܬ̈ܐ ܕܐܠܗܐ ܩܕ ܫܪܟܚ ܠܒܢܝܢܐ ܒܝܬܐ ܕܡܪܝܐ. ܘܪܝܓܐ ܕܝܘܟܘܢ ܩܫܝܫܐ ܘܝܠܝܡ ܢܝܣܢ، ܪܝܓܐ ܕܡܪܝܐ ܘܪܝܓܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܒܝܬܐ ܕܡܪܝܐ، ܣܒܒ ܩܘܪܒܐ ܝܠܗ ܐܬܝܬܐ ܕܡܪܝܐ، ܘܡܪܝܐ ܩܘܪܒܐ ܝܠܗ ܠܕܐܢܝ ܙܕܝ̈ܐ ܕܝܗ. ܘܐܗܐ ܒܝܬܐ ܝܠܗ ܒܝܬܐ ܕܨܠܘܬܐ، ܩܕ ܟܠܝ ܡܩܪܘܒܚ ܠܗ ܡܢ ܕܪܬܐ، ܡܢ صالون، ܩܕ ܝܠܗ ܕܘܟܐ ܕܫܘܬܦܘܬܐ ܪܘܚܢܝܬܐ، ܘܗܪ ܗܕܟ ܒܝܬܐ ܕܡܪܝܐ ܒܝܬܐ ܕܨܠܘܬܐ، ܩܘܕܫܐ، ܩܘܕܫܐ ܕܩܘܕܫ̈ܐ، ܩܕ ܝܠܗ ܡܪܝܐ ܫܪܝܐ ܠܐܟܐ ܥܡܢ، ܥܡܘܟܘܢ ܗܡܫܐ. ܨܠܘܬܢ ܘܨܠܘܬܘܟܘܢ ܦܪ̈ܦܠܝܬܢ ܐܣܩܝ ܩܡ ܟܘܪܣܝܐ ܕܐܠܗܐ. ܐܠܗܐ ܫܡܥ ܠܗ ܒܘܬ ܡܠܬܢ ܢܝܢܘܝ̈ܐ ܕܥܪܝ ܚܕܐ ܓܗܐ ܐܚܪܬܐ، ܒܢܝ̈ ܐܘܡܬܐ ܕܝܢ ܡܛܠܒ، ܘܗܪ ܗܕܟ ܟܠܗ ܐܘܡܬܐ ܚܒܝܒܐ ܬܪܬܝ ܩܠܐ. ܒܫܡܐ ܕܡܫܝܚܐ ܨܠܘܝܢ ܐܠܗܐ ܒܪܟ. ܘܝܢ ܠܗܝܟܠܐ، ܘܡܫܚ ܠܗ ܫܝܦܢ̈ܐ، ܐܫܬ ܝܡܝܢܐ ܦܬܝܘܬܐ ܡܐܗܐ ܓܒܐ، ܘܐܫܬ ܝܡܝܢܐ ܦܬܝܘܬܐ ܡܒܠ ܓܒܐ، ܦܬܝܘܬܐ ܕܡܫܟܢܐ. ܗܡܫܐ ܡܘܕܝ ܨܠܘܢܐ ܚܕ ܡܬܠܐ ܒܠܒܠܝ ܒܝܬܝ ܝܠܗ ܥܕܢܐ ܕܫܠܝܡܘܢ ܡܠܟܐ ܒܢܝܐ ܠܗ ܗܝܟܠܐ، ܪܒܐ ܫܦܝܪܬܐ، ܪܒܐ ܓܘܪܬܐ ܗܘܐ، ܓܘܗ ܪܒܐ ܕܗܒܐ ܡܘܦܠܚܐ ܗܘܐ، ܐܝܢܐ ܨܠܘܬܗ ܐܗܐ ܗܘܐ، ܚܙܘܪܐ ܕܝܘܟ ܫܪܝܐ ܠܐܟܐ. ܚܙܘܪܐ ܕܡܪܝܐ ܗܘܝܐ ܠܐܟܐ. ܕܗܒܐ ܠܐ ܝܠܗ ܒܣܐ، ܣܐܡܐ ܠܐ ܝܠܗ ܒܣܐ، ܗܘ ܫܘܦܪܐ ܕܟܐܦ̈ܐ ܠܐ ܝܢܐ ܒܣܐ ܐܢ ܚܙܘܪܐ ܕܡܪܝܐ ܠܐ ܗܘܐ ܓܘ ܕܗܘ ܒܝܬܐ. ܐܡܝܢ. ܒܣ ܡܟܦܚ ܪܫܢ، ܐܝܕܬܢ ܡܪܒܚ ܠܗܘܢ ܩܡ ܚܙܘܪܐ ܕܡܪܝܐ، ܘܛܠܒܚ ܩܕ ܐܕܝܘܡ ܓܘ ܕܐܗܐ ܚܠܡܬܢ ܚܙܘܪܐ ܕܡܪܢ ܫܪܝܢܝ، ܪܘܚܐ ܕܐܠܗܐ ܐܕܝܘܡ ܕܩܪ ܒܠܒܘ̈ܬܢ ܘܒܪܟ ܠܢ ܠܐܟܐ. ܩܡ ܚܙܘܪܘܟ ܒܐܬܝܐ ܝܘܚ ܒܟܦܢܐ ܨܗܘܐ، ܛܥܢܚ ܡܢܬܐ ܩܐ ܬܝܒܪܝܬܐ ܕܝܘܟ، ܫܟܘܪܘܟ ܝܘܚ ܡܪܝܐ ܩܐ ܕܐܗܐ ܒܝܬܐ ܩܕ ܝܘܬ، ܩܐ ܕܐܗܐ ܡܠܬ ܕܝܢ ܡܪܝܐ، ܫܟܘܪܘܟ ܝܘܚ ܩܐ ܕܐܗܐ ܫܘܦܪܐ ܕܩܕ ܓܘ ܕܐܗܐ ܒܝܬܐ ܐܝܬܢ، ܐܝܢܐ ܨܠܘܝܐ ܝܘܚ ܒܫܡܐ ܕܝܫܘܥ ܡܫܝܚܐ ܐܕܝܘܡ ܚܙܘܪܐ ܕܝܘܟ ܫܪܝܢܝ ܠܐܟܐ، ܪܘܚܐ ܕܝܘܟ ܠܐܟܐ ܘܡܢܦܠܚ ܡܪܝܐ، ܐܕܝܘܡ ܒܥܝܚ ܡܪܝܐ ܗܝ ܥܝܒܐ ܕܚܙܘܪܐ ܕܝܘܟ، ܗܪ ܕܩܕ ܒܙܡܢܘܟ ܒܐܡܪܐ ܩܕ ܥܝܒܐ ܕܚܙܘܪܐ ܕܝܘܟ ܗܕܟܐ ܨܠܐ ܠܗ ܥܕܢܐ ܕܨܠܘܬܐ ܩܐ ܕܗܝ ܗܝܟܠܐ، ܩܕ ܒܐܡܪܐ ܟܗܢ̈ܐ ܠܐ ܡܨܠܘܪܝ ܗܘܘ ܚܠܡܬ ܥܒܕܝ ܗܘܘ. ܗܝ ܥܝܒܐ ܕܚܙܘܪܘܟ ܐܕܝܘܡ ܒܫܡܐ ܕܝܫܘܥ ܡܫܝܚܐ ܒܛܠܒܐ ܡܪܝܐ ܫܪܝܢܝ ܠܐܟܐ ܥܡܢ، ܐܢܬ ܒܪܟ ܠܗ ܚܠܡܬܢ، ܐܢܬ ܦܘܫ ܡܘܪܡܐ، ܐܢܬ ܦܘܫ ܚܩܝܪܐ، ܒܫܡܐ ܕܝܫܘܥ ܡܫܝܚܐ ܨܠܘܝܐ ܝܘܢ. ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܒܐ ܕܪ̈ܚܡܐ، ܒܒܐ ܕܫܦܩܬ، ܐܬܪܐ ܦܐܫ ܦܬܝܚܐ ܩܐ ܡܠܬܢ. ܓܘ ܟܠܗ ܡܠܬܢ ܫܡܥܬ ܠܗ ܩܠܢ ܒܪܘܢܐ ܕܐܠܗܐ. ܫܡܥ ܠܗܘܢ ܩܠܐ ܕܢܝܢܘܝ̈ܐ، ܐܕܝܘܡ ܝܠܗ ܗܘ ܩܠܐ ܒܪܝܟܐ ܕܡܠܬܢ. ܝܠܗ ܐܬܝܐ ܪ̈ܓܘܬܘܟ ܠܕܐܗܐ ܣܥܬ ܒܪܝܟܬܐ. ܠܩܛܥܝܐ ܠܕܐܗܐ ܢܝܫܢ ܩܛܥܚ ܟܠܗ ܝܣܘܪ̈ܐ ܕܚܛܝܬܐ ܘܟܠܗ ܡܪܥܐ ܘܕܪܕܐ، ܟܠ ܠܛܬܐ ܡܢ ܕܐܗܐ ܡܠܬ ܒܫܡܐ ܕܡܪܢ ܝܫܘܥ ܢܨܪܝܐ. ܣܢܕ ܪܒܐ ܒܚܝܐ. ܝܐ ܪ̈ܚܡܐ ܡܠܬ ܐܒܗ̈ܬܢ ܝܐ ܡܪܝܐ ܐܬܪܐ ܒܪܝܟܐ. ܫܪܝ ܠܗ ܡܢ ܓܢܬܐ ܕܥܕܢ، ܐܗܐ ܓܢܬܐ ܙܥܘܪܬܐ ܥܒܝܕܐ ܩܐ ܕܝܘܟ. ܗܕܟܐ ܦܝܫܬ ܒܘܪܟܐ ܬܠܝܬܝܘܬܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܐܒܕ ܐܒܕܝܢ. ܐܡܝܢ. ܐܫܬܐ ܩܐ ܡܪܝܐ، ܒܫܡܐ ܕܡܫܝܚܐ. ܗܠܠܘܝܐ، ܐܡܝܢ. ܗܠܠܘܝܐ، ܐܠܘܟ ܚܕܪܐ ܫܒܚܚ ܠܘܟ ܕܐܝܢ، ܫܒܚܚ ܠܐܠܗܢ ܒܘܬ ܗܒܪܘ ܣܪܣܬ، ܐܘ ܡܘܚܙܐ ܠܗ ܦܪܘܩܐ. ܗܠܠܘܝܐ، ܐܠܘܟ ܚܕܪܐ ܫܒܚܚ ܠܘܟ ܕܐܝܢ. ܩܕ ܥܘܡܪܐ ܕܐܒܗ̈ܬܢ ܕܐܢܝ ܟܪ̈ܣܛܝܢܐ، ܥܘܡܪܐ ܕܢܝܢܘܐ. ܐܢܐ ܘܪܒܐ ܡܢ ܩܫܝܫ̈ܐ ܝܥܩܘܒ، ܥܘܡܪܐ ܕܡܪܝ ܫܠܝܛܐ، ܪܒܐ ܒܚܕܝܐ ܝܘܢ ܒܬܫܘܪܐ ܒܦܪܩܘܟܘܢ، ܩܕ ܡܨܝܬܘܢ ܡܠܐ ܠܕܐܗܐ ܦܘܠܚܢܐ ܪܘܚܢܝܐ، ܡܘܬܝܐ ܠܕܐܗܐ ܥܕܬܐ. ܝܠܗ ܓܘ ܗܡܙܡܢ، ܓܘ message ܕܚܕ ܡܫܚܕܢܐ، ܚܕ ܩܫܐ، ܚܕ ܡܗܘܡܢܐ، ܚܕܐ ܡܗܘܡܢܬܐ ܕܝܗܒܝ ܠܗ. ܡܪܢ ܝܠܗ ܓܘ ܦܓܪܗ ܘܕܡܗ ܩܕܝܫܐ ܕܫܒܩ ܠܗ ܩܬܢ، ܐܡܪܐ ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ. ܕܡܢܐ، ܒܝܕ ܙܩܝܦܐ، ܒܝܕ ܙܩܝܦܐ ܝܠܗ ܟܠ